በስመ አብ ወወልድ ወመንፈስ ቅዱስ አሐዱ አምላክ አሜን። ይህች ቀን ምን ያህል የምታስፈራ ናት! ይህችስ ሰዓት ምን ያህል የምታስጨንቅ ናት! መንፈስ ቅዱስ ከሰማየ ሰማያት የሚወርድባት፣ ይህን መሥዋዕቱን የሚሰውርባትና የሚያከብርባት። በጽሞናና በመፍራት ቁሙ፣ የእግዚአብሔር ሰላም ከእኔና ከእናንተ ጋር ይሆን ዘንድ። ሃሌ ሉያ። ዮሴፍ ወኒቆዲሞስ ገነዝዎ ለኢየሱስ በሰንዶናት ለዘተንሥአ እሙታን በመንክርኪ። አንቲ ውእቱ መሶበ ወርቅ ንጹሕ እንተ ውስቴታ መና ኅቡእ ኅብስት ዘወረደ እምሰማያት ወሀቤ ሕይወት ለኵሉ ዓለም። ንጽሕ ወጣዕም ወበረከት ለእለ ይሰትዩ እምደምከ ክቡር አላትዮን በአማን። ቡሩክ እግዚአብሔር አብ አኃዜ ኵሉ ዓለም አምላክነ። ወቡሩክ ወልድ ዋሕድ እግዚእነ ኢየሱስ ክርስቶስ መድኃኒነ። ወቡሩክ መንፈስ ቅዱስ ጰራቅሊጦስ መጽንዒ ወመንጽሔ ኵልነ። ቡሩክ እግዚአብሔር አብ አኃዜ ኵሉ ዓለም አምላክነ። ወቡሩክ ወልድ ዋሕድ እግዚእነ ኢየሱስ ክርስቶስ መድኃኒነ። ወቡሩክ መንፈስ ቅዱስ ጰራቅሊጦስ መጽንዒ ወመንጽሔ ኵልነ። ቡሩክ እግዚአብሔር አብ አኃዜ ኵሉ ዓለም አምላክነ። ወቡሩክ ወልድ ዋሕድ እግዚእነ ኢየሱስ ክርስቶስ መድኃኒነ። ወቡሩክ መንፈስ ቅዱስ ጰራቅሊጦስ መጽንዒ ወመንጽሔ ኵልነ። ስብሐት ወክብር ለሥሉስ ቅዱስ ይደሉ አብ ወወልድ ወመንፈስ ቅዱስ ዕሩይ ኵሎ ጊዜ ይእዜኒ ወዘልፈኒ ወለዓለመ ዓለም። ጸልዩ አበውየ ወአኀውየ ላዕሌየ ወላዕለ ዝንቱ መሥዋዕት። እግዚአብሔር ይስማዕከ ኵሎ ዘሰአልከ ወይትወከፍ መሥዋዕተከ ወቍርባነከ ከመ መሥዋዕተ መልከ ጼዴቅ ወአሮን ወዘካርያስ ካህናተ ቤተ ክርስቲያኑ ለበኵር። ይቀበልልን ያሳርግልን። ቅዳሴያችንን ቅዳሴ መላእክት፣ መሥዋዕታችንን መሥዋዕተ አቤል ያድርግልን። ለሀገራችን ለኢትዮጵያ ሰላምን፣ ለዓለሙ ሁሉ ፍቅርን አንድነትን ይስጥልን። አቡነ ዘበሰማያት እንበል። ተዘከረኒ ኦ አቡየ ቀሲስ በጸሎትከ ቅድስት። እግዚአብሔር ይዕቀባ ለክህነትከ ወይትወከፍ መሥዋዕተከ ወቍርባነከ በብሩህ ገጽ። ሥመር እግዚኦ ከመ ታድኅነኒ፣ ሥመር እግዚኦ ከመ ታድኅነኒ፣ ሥመር እግዚኦ ከመ ታድኅነኒ።